ଛୋଟ କାମ ହେଇଛେ, ଭରି ଭରି ଅଛେ ଆଉ ଷ୍ଟାର ସପ୍ଟା ଡିଜାଇନ। ବ୍ଲାଉଜ ପିସ୍ ରେ ବି ଲାଇନିଂ କାମ ହେଇଛେ, ପୁରା ପାଟ ବାଗି। ଇ ଡିଜାଇନଟା ପୁରା ନୂଆ ଲାଗୁଛେ ଦେଖୁନ୍। ଏଟା ବହୁତ ଡିମାଣ୍ଡିଂ ଶାଢ଼ୀ ହେ। ଏଇଟା ଗୋଟେ ବ୍ଲାଉଜ ପିସ୍ ୱାର୍କ ର ବହୁତ ବଢିଆ କଲେକ୍ସନ ଟେ। ଆଉ ଗୋଟେ ୟୁନିକ୍ ପିସ୍ ଟେ। ପାର୍ଟି ୱେର ଦୁଲହନ କଲେକ୍ସନ ମାନେ। ଦେଖୁନ୍। ସବୁ ଶାଢ଼ୀର କଲର କମ୍ବିନେସନ ଦେଖୁଥାଉନ୍, କେତେ ବଢିଆ ଲାଗୁଛେ। ଏଥିରେ ବି ବ୍ଲାଉଜ ପିସ୍ ରେ ୱାର୍କ ଅଛେ। ସେମ୍ କଲର, ଡିଜାଇନ ଅଲଗା ଅଲଗା ଅଛେ। ଜଲଦି ଷ୍ଟକ୍ ଆଉଟ ହେଇଯାଏସି। ସବୁ କଲର, ସବୁ ଡିଜାଇନ ଅଲଗା ଅଲଗା ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁ ସାଇରାମ ହ୍ୟାଣ୍ଡଲୁମ୍ କେ। ଜୁହାର। ଆଜି ଆମେ କେନ୍ ଟାଇପ ର କଲେକ୍ସନ ଦେଖମା? ଆଜି ଆମେ ବିହାଘରିଆ କଲେକ୍ସନ ଦେଖମା, ଯେନ୍ଟା କି 700 ନୁ ଚାଲୁ ହେଇଯାଉଛେ। ସବୁ ଭେରାଇଟି ତ ଗୁଟେ ଗୁଟେ ଦେଖେଇଦେମି, ବାକି 3000 ଉପରକେ ଖୁଲି ଖୁଲି ଦେଖେଇଦେମି। ଦେଖୁନ୍। ଫାର୍ଷ୍ଟ କଲେକ୍ସନ ଇଟା। ଇଟା ଦେଖୁନ୍, 700। 700 ଟଙ୍କାରେ। 700 ରେ ମିଲିଯିବା। ଇଟା ଦେଖୁନ୍ ବଡି। ଫୁଲ ବଡିଟା। ଏଇଟା ଆଁଚଲ। ଆଉ ତାର କଲର ଅପସନ ମିଲି? କଲର ଅପସନ ବହୁତଟେ ଅଛେ, ମିଲିଯିବା। ଲେକିନ୍ ଆମେ ଗୁଟେ ଗୁଟେ ସାମ୍ପଲ ଗୁଟେ ଗୁଟେ ସାମ୍ପଲ ଦେଖେଇ ଦଉଛୁ। କଲର ଚାର୍ଟ ମାଙ୍ଗଲେ ଫୁଲ ଫଟୋ ମିଲିଯିବା। ହଁ। ଏଇଟା ଗୁଟେ ଆସିଗଲା, ତାର ବାଦ ଦେଖୁନ୍। ଦେଖୁନ୍, ଏଇଟା ଗୁଟେ ବ୍ଲାଉଜ ପିସ୍ ରେ ଆସିଯିବା। ବ୍ଲାଉଜ ପିସ୍ ବାଲା? ହଁ। ମେରୁନ କଲର ରେ। ଯେନ୍ଟା କି 800 ଟଙ୍କା। ଏଇଟା 800 ଟଙ୍କାରେ? 800 ଟଙ୍କା। ଏଇଟା ହଉଛି ଫୁଲ ବଡିଟା। ଏଇଟା ଦେଖୁନ୍, ବ୍ଲାଉଜ ପିସ୍ ରେ ମିଲିଯିବା 800 ଟଙ୍କା। 800 ଟଙ୍କାରେ ବ୍ଲାଉଜ ପିସ୍ ବାଲା ଶାଢ଼ୀଟେ। ଏଇଟା ଦେଖୁନ୍, 1100। 1100। ଏଇଟା ଦେଖୁନ୍ ତାର ଆଁଚଲ। ଏଇଟା ତାର ଫୁଲ ବଡି। ଆଉ ସବୁଥିର କଲର ଅପସନ ମାନେ କଲର ଅପସନ ମିଲିଯିବା। ଏଇଟା ଗୁଟେ ଦେଖୁନ୍, 1200। ଏଇଟା 1200 ଟଙ୍କାରେ ଦେଖୁନ୍। ଏଇଟା ଦେଖୁନ୍ ତାର ଆଁଚଲ। ଏଇଟା ଆଁଚଲଟା। ଆଉ ତାର ଏଇଟା ଫୁଲ ବଡି। ଫୁଲ ବଡିରେ ଏନ୍ତା କାମ ହେଇଛେ ନା? ପୁରା ଫୁଲ ବଡି, ତାର କଲର ଅପସନ ବହୁତଟେ ମିଲିଯିବା। 1200 ଟଙ୍କା। 1200। ତାର ବାଦ ଆମେ ଦେଖମା। ଦେଖୁନ୍। ଗଙ୍ଗା ଯମୁନା। ଗଙ୍ଗା ଯମୁନା। ଦେଖୁନ୍। ଏଇଟା ୟେଲୋ କଲର ରେ ଆସିଯାଇଛେ, ହଳଦୀ ଫଙ୍କସନ ଲାଗି ବି ଆପଣ ମାନେ ନେଇ ତାର କଲର ଅପସନ ବି ମିଲିଯିବା। ଆଉ ତାର ପ୍ରାଇସ୍ ଟା କାଣା ରହବା? 1900। 1900 ଟଙ୍କା। ତାର କଲର ଅପସନ ଆହୁରି ବି ଅଛେ, ବାକି ଭିଡିଓ ଲମ୍ବା ହେଇଯିବା କହିକିନା ନାଇଁ ଦେଖାବା। ଦେଖୁନ୍। ଏଇଟା ଗୁଟେ ଗୁଟେ ସବୁ ସାମ୍ପଲ ହିସାବେ ସାମ୍ପଲ ଦେଖେଇ ଦଉଛେ। ଦେଖୁନ୍, ଇଥିର ବି ବହୁତ ସାରା କଲେକ୍ସନ ଡିଜାଇନ ଆସିଯିବା, ଆପଣ ମାନେ ସ୍କ୍ରିନଶଟ ଦେବେ, ତାର ଫୁଲ ଫଟୋ ଦେଇଦେମା। ଇତାର କଲର ଅପସନ ଡିଜାଇନ ମାନେ ମିଲିଯିବା। ମିଲିଯିବା। ତାର ବାଦ ଆମେ ଦେଖିଦେମା। ଦେଖୁନ୍। ଏଇଟା ଗୁଟେ ଦେଖୁନ୍। ଏଇଟା ଆସିଗଲା ପତାଙ୍ଗୀ ଶାଢ଼ୀ। ପତାଙ୍ଗୀ ଶାଢ଼ୀ। ଏଇଟା ବି 1400 ରେଞ୍ଜ ରେ ମିଲିଯିବା। ଏଇଟା ବି ଏଟାର ବି କଲର ଅପସନ ଅଛି। ସବୁଥିର ତ ଇନୁ ଗଦା ଗଦା କଲର ଅପସନ ରେ ବି ଆସି ଯାଉଛି ଦେଖୁନ୍। ଏଇଟା ଗୁଟେ ଦେଖୁନ୍, ମାଛ ଧଡ଼ିରେ ଏମ୍ବ୍ରଏଡରୀ ୱାର୍କ ହେଇଛେ, ବ୍ଲାଉଜ ପିସ୍ ଆସିଯିବା ଏଥିରେ। ଏଥିରେ? ଏଥିରେ। ଏଇଟା 1300। ଏଇଟା 1300 ଟଙ୍କା। ଏଥିରେ ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ବି ଆପଣଙ୍କୁ ମିଲି ଯାଉଛେ। ଇହାଦେ ଆମେ 2000 ଉପରେ ଦେଖମା। ଯୁଡ଼ା ଯୁଡ଼ା ବାଲା ନା? ଯୁଡ଼ା ଯୁଡ଼ା। ଯେନ୍ଟା ଆପଣ ମାନେ ମାଇସାର ଏସାର ଲାଗି ନେଇ ପାରବେ। ଦେଖୁନ୍, ଏଇଟା 2700। ଏଇଟା 2700। ଏନ୍ତା ଦେଖେଇ ଦଉଛେ, ସ୍କ୍ରିନଶଟ ଦେଲେ ପୁରା ଫୁଲ ଫଟୋ ଦେଇଦେମା। ଦେଖୁନ୍, 2700। ଏଇଟା ବି 2700 ଟଙ୍କା। ହଁ। ଦେଖୁନ୍, କମ କମ ରେଞ୍ଜ ରେ 2700। କେତେ ସାରା କଲେକ୍ସନ ଆସି ଯାଇଛି ଯେ। 2900। ଏଇଟା ବି 2900 ଟଙ୍କା, ସବୁ 3000 ଭିତରେ ନା? ହଁ। ଏଇଟା ଦେଖୁନ୍, 2700। 2700। ଏଇଟା ବିନା ବ୍ଲାଉଜ ପିସ୍ ବାଲା? ବିନା ବ୍ଲାଉଜ ପିସ୍ ବାଲା। ଆଉ ଯେ ଏକ୍ସଟ୍ରା ବ୍ଲାଉଜ ପିସ୍ ନେମି କହିଲେ ମିଲିଯିବା? 2900। 2900 ଟଙ୍କା। ଦେଖୁନ୍, ଏଇଟା ହଳଦୀ ଆଉ ରେଡ କଲର ଅଛି। ଏଇଟା ବି 2700। 2700 ଟଙ୍କାରେ। ଏଇ ଭିତରୁ ଯାହାକେ ବି ଯେନ୍ଟା ଭଲ ଲାଗୁଛେ, ସ୍କ୍ରିନଶଟ ନଉନ୍। 2700। ଆଉ ହ୍ୱାଟ୍ସଆପ ନମ୍ବର ତ ସ୍କ୍ରିନ ରେ ଶୋ ହଉଛେ, ଏନୁ ପଠେଇଦେଲେ ଫୁଲ ଶାଢ଼ୀର ଫଟୋ ମିଲିଯିବା। ଆଞ୍ଚଲ ସହିତ ମିଲିଯିବା। 2700। ଏଇଟା 2700 ଟଙ୍କାରେ ଆସି ଯାଉଛି। ଦେଖୁନ୍, ଡବଲ ଧଡ଼ି। 3200 ରେଞ୍ଜ ରେ ଦେଖମା। ଏଇଟା 3200 ଟଙ୍କାରେ। 3200। ଏଇଟା ଡବଲ ଧଡ଼ି। ଏଥିରେ ବ୍ଲାଉଜ ପିସ୍ ନା ଆସେ। ଦେଖୁନ୍, 3200। ଆଉ ତାର ଏକ୍ସଟ୍ରା ବ୍ଲାଉଜ ପିସ୍ ନେମି? ମିଲିଯିବା। ମିଲିଯିବା। ପୁରା ତ ମ୍ୟାଚ୍ ନା ହୁଏ, ଲେକିନ୍ କଲର ମିଲିଯିବା। ଏଇଟା 3200। 3200। ଦେଖୁନ୍। 3200 ର କଲର ଅପସନ ଦେଖୁନ୍। ଦେଖୁନ୍, କମ କମ ପ୍ରାଇସ ରେ କେତେ ସାରା ମିଲି ଯାଉଛି। ଡବଲ ବର୍ଡର ମିଲି ଯାଉଛେ। ଦେଖୁନ୍, ଏ ସବୁ 3200। 3200, ସବୁ ଏଫୋର୍ଡେବଲ ପ୍ରାଇସ ରେ ଆପଣଙ୍କୁ ମିଲିଯିବା। ଦେଖୁନ୍, ସବୁ କଲର, ସବୁ ଡିଜାଇନ ଅଲଗା ଅଲଗା ଅଛି। ଏଟାର ପ୍ରାଇସ ଟା କାଣା ରହବା? 3200। 3200। ଏଟା? ସବୁ 3200। ଏଟା ସବୁ ଯେନ୍ଟା ନେଲେ 3200। 3200। ଦେଖୁନ୍, ଦେଖୁନ୍। 3200 ଟଙ୍କାରେ ଆପଣଙ୍କୁ ଏଇଟା ସବୁ ମିଲି ଯାଉଛେ। ଦେଖୁନ୍, କେତେ ସାରା ଅଛି ଦେଖୁନ୍। କେତେ ସାରା କଲର ଅପସନ, ଡିଜାଇନ ମାନେ। 3200। ସେମ୍ 3200 ଟଙ୍କାରେ। ଯାହାକି ଯେନ୍ଟା ଭଲ ଲାଗୁଛେ, ବିହାଘର ସିଜନ ଆସିଗଲାନ, ଜଲଦି ଜଲଦି ଟିକେ ବୁକିଂ କରୁନ୍। ଏ ସବୁ 3200 ରେଞ୍ଜ ରେ ଆସିଯିବା। ଦେଖୁନ୍, 3200 ଟଙ୍କାରେ ଇ ସବୁ ଆପଣମାନଙ୍କୁ ମିଲି ଯାଉଛେ। ଇହାଦେ ଆମେ ବ୍ଲାଉଜ ପିସ୍ ଶାଢ଼ୀ ଦେଖମା। ଦେଖୁନ୍, ଏଇଟା 3500। ଏଇଟା? ଏଥିରେ ବ୍ଲାଉଜ ପିସ୍ ଅଛି, 3500। ଏଥିରେ ବ୍ଲାଉଜ ପିସ୍ ମିଲିଯିବା। ଏଇଟା ଗୋଟେ ଏ ସବୁ ଶାଢ଼ୀ ମାନକେ ବ୍ଲାଉଜ ପିସ୍ ମିଲିଯିବା। ଏଇଟା ବଟରଫ୍ଲାଏ ଡିଜାଇନ ରେ ନା? 3500। 3500 ଟଙ୍କାରେ। ନେକ୍ସଟ କଲେକ୍ସନ ଦେଖିଦେମା। ଏ ସବୁଥିରେ ବ୍ଲାଉଜ ପିସ୍ ମିଲବା, 3500। ଏଇଟା ବି 3500 ଟଙ୍କାରେ ଆସି ଯାଉଛେ। ଏଇଟା 3700। ଏ ସବୁ ମାନକେ ବ୍ଲାଉଜ ପିସ୍ ମିଲିଯିବା। ଏଇଟା ଯେନ୍ଟା ନେଲେ ବି ବ୍ଲାଉଜ ପିସ୍ ଆସିଯିବା। ଏଇଟା ଗୋଟେ ଦେଖୁନ୍, 3200, ବ୍ଲାଉଜ ପିସ୍ ଆସିଯିବା। ଆଉ ଏଇଟା ଦେଖୁନ୍, ତାର ବାଦ ଆସିଗଲା ଏଇଟା ଗୋଟେ ପିଙ୍କ ଆଉ ବ୍ଲୁ କଲର। ଏଇଟା ଦେଖୁନ୍, 3700। ବର୍ଡର ବାଲା ଡିଜାଇନ ରେ 3700 ଟଙ୍କାରେ। ଏଥିରେ ବି ବ୍ଲାଉଜ ପିସ୍ ମିଲିଯିବା। ଏଇଟା 4000। ଏଥିରେ ବ୍ଲାଉଜ ରେ ୱାର୍କ ଅଛେ। ଏଇଟା ବ୍ଲାଉଜ ପିସ୍ ଫୁଲ ୱାର୍କ ଆସି ଯାଉଛେ। ଫୁଲ ୱାର୍କ ଆସି ଯାଉଛେ। ତାର ୱାର୍କ ଟା ଦେଖୁନ୍, ପତର ଡିଜାଇନ ଉପରେ ୱାର୍କ। ଏଇଟା 4000 ଟଙ୍କାରେ। 4000। ଏଇଟା ଗୋଟେ ଆସିଗଲା। ଏଇଟା ଦେଖୁନ୍, 3700। 3700 ଟଙ୍କା। ହଁ। ରେଡ୍ ଆଉ ବ୍ଲୁ କଲର। Blouse piece ମିଲିଯିବା। ନେକ୍ସଟ କଲେକ୍ସନ ତାର ବାଦ ଏଇଟା ପିଙ୍କ ଆଉ ବ୍ଲୁ ର କମ୍ବିନେସନ ରେ ଅଛି ଦେଖୁନ୍। ଏଇଟା ହଉଛେ ଫୁଲ ବଡି। 3700। ଏଇଟା ବି 3700 ଟଙ୍କାରେ। ଆଉ ଦେଖୁନ୍, ସବୁଥିରେ ଆଞ୍ଚଲର ଫଟୋ ମାନେ ଆପଣ ମାନେ ମାଙ୍ଗଲେ ମିଲିଯିବା। ଆଉ ଏବେ ତ ଭିଡିଓ ଲମ୍ବା ହେଇଯିବା ବୋଲି ଦେଖା ନାଇଁ ହେବାର, ଆଜି ବହୁତ ସାରା କଲେକ୍ସନ ଦେଖମା, ଖାଲି ଭିଡିଓରେ ଯୋଡ଼ି ରହୁନ୍। ଦେଖୁନ୍। ଏଇଟା ଗୋଟେ ରାଉଣ୍ଡ ଟେରାକୋଟା ଉପରେ ଆସିଗଲା ନା? ୟେଲୋ କଲର ଆଉ ରେଡ୍ କଲର ରେ 4000। 4000 ଟଙ୍କାରେ ଏଇଟା ଆସି ଯାଉଛେ। ଏଇଟା ଗୋଟେ ଆସିଗଲା ପିଙ୍କ କଲର ଆଉ ରାମା ଗ୍ରୀନ କଲର। ରାମା green colour. ଆଉ ଏଇଟା ଆମେ ଏ ସବୁ ଶାଢ଼ୀ ମାନକେ ବ୍ଲାଉଜ ପିସ୍ ମିଲିଯିବା। 4700। 4700 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ, ଫୁଲ ଧଡ଼ି ରେ ଅଛେ। ଫୁଲ ବର୍ଡର, ଷ୍ଟାଣ୍ଡାର୍ଡ ବର୍ଡର। ଏତାର ପ୍ରାଇସ୍ ଟା? 5700। 5700 ଟଙ୍କା। ଦେଖୁନ୍, କମ୍ କମ୍ ପ୍ରାଇସ୍ ରେ ବି ଷ୍ଟାଣ୍ଡାର୍ଡ ବର୍ଡର ର ବହୁତ ସାରା କଲେକ୍ସନ ଆସି ଯାଉଛେ। ଏଇଟା ଗୋଟେ ବକ୍ସ ପ୍ୟାଟର୍ନ ଉପରେ। ହଁ, ବକ୍ସ ପ୍ୟାଟର୍ନ, ଏଥିରେ ବ୍ଲାଉଜ ପିସ୍ ଆସିଯିବା। 5800। 5800 ଟଙ୍କା। ଏଇଟା ଗୋଟେ ବି ତାର କଲର ଅପସନ। Colour option. 5800। 5800। Next collection round terracotta ଉପରେ ଦେଖୁନ୍। ଦେଖୁନ୍। ରାଉଣ୍ଡ ଟେରାକୋଟା, ଏଇଟା ବର୍ଡର ରେ ଫୁଲ ଡିଜାଇନ ଅଛି। 5300। 5300। ସାଇନିଂ ବି ବହୁତ ବଢ଼ିଆ ଆସୁଛେ ଦେଖୁନ୍। ଦେଖୁନ୍, ଆଉ ଗୋଟେ ଦେଖମା। Animal pattern. Animal pattern, 5500। ଦେଖୁନ୍, 5500। ସେ ନବକୋଟି ପ୍ୟାଟର୍ନ ବି ଅଛି, ଏନିମଲ ପ୍ୟାଟର୍ନ ବି ଅଛି ନା? ଲେକିନ୍ ସାତ କୁଠି ଅଛି। ସାତ କୁଠି ଅଛି ଏଇଟା। ଦେଖୁନ୍। ଏଇଟା ଗୋଟେ ଆସିଗଲା ସିଙ୍ଗଲ ବର୍ଡର ରେ ଦେଖୁନ୍। ଇତାର ଫାର୍ଷ୍ଟ ବଡିଟା ଦେଖୁନ୍। ଏଇଟା ଧଡ଼ି ବାନ୍ଧ କାମ ହେଇଛେ। ହଁ, 6300। 6300 ଟଙ୍କାରେ। ନେକ୍ସଟ କଲେକ୍ସନ ଆସିଗଲା। ଏଇଟା ହାଫ ପେରେ ପେରେ ଡିଜାଇନ। ହାଫ ପେରେ ପେରେ। ଏଇଟା ବହୁତ ଡିମାଣ୍ଡିଂ ଶାଢ଼ୀ ହେ। ଦେଖୁନ୍, ତାର ଆଁଚଲ କେ ଦେଖିନେମା। ଆଁଚଲ କେତେ ସୁନ୍ଦର ଅଛି। ଏଥିରେ ବ୍ଲାଉଜ ପିସ୍ ବି ମିଲିଯିବା। ଦେଖୁନ୍, ତାର ବଡି ସାଇଡ ର ୱାର୍କ କି। 5500। 5500 ଟଙ୍କାରେ। ଏଇଟା ଗୋଟେ ବି ତାର କଲର ଅପସନ ଅଛି ନା? ସେମ୍ 5500। 5500। ଦେଖୁନ୍। ନେକ୍ସଟ ତାର ଆହୁରି ବି କଲର ଅଛେ, ବାକି ଆମେ କମ୍ ଦେଖେଇଛୁ, ବାଛି ବାଛି କଲର ଦେଖେଇଛୁ। ଦେଖୁନ୍, କଲର ଅପସନ ବି ଏଇଟା ସବୁ ସେମ୍ 5500। ହଁ, 5500। ତିନିଟା କଲର ଅପସନ ରେ ଆପଣ ମାନଙ୍କୁ ଦେଖା ହେଲା, ଯେନ୍ଟା ଭଲ ଲାଗୁଛି ଟିକେ ଜଲଦି ଜଲଦି ବୁକିଂ କରିବେ। କାଏଁ ଯେ ଜଲଦି ଷ୍ଟକ୍ ଆଉଟ ହେଇଯାଏସି। ଏଇଟା ଗୋଟେ ଆସିଗଲା ଦେଖୁନ୍। 5000। 5000 ଟଙ୍କାରେ ମିଲନ ଡିଜାଇନ ଏଥିରେ ଆସି ଯାଉଛେ। ଏଇଟା ଗୋଟେ ଫ୍ଲାୱାର ଡିଜାଇନ ଉପରେ। ହଁ। ଆଉ ତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍? 6000। 6000 ଟଙ୍କାରେ ମିଲିଯିବା। ନେକ୍ସଟ କଲେକ୍ସନ ପିଙ୍କ କଲର ଆଉ ବ୍ଲୁ କଲର। ଆଉ ସପ୍ଟା ଡିଜାଇନ ଉପରେ ତଲେ ଦଉଛେ ନା? ହଁ। ଏତାର ପ୍ରାଇସ୍ ଟା? 5300। 5300 ଟଙ୍କା। ଦେଖୁନ୍, ସବୁ ଗର୍ଜିୟସ୍ କଲେକ୍ସନ ମାନେ ଆଜି ଆସି କେତେ ସାଇନିଂ ଆସୁଛେ ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 6000। 6000 ଟଙ୍କାରେ। ତାର ଆଉ ଗୁଟେ ଡିଜାଇନ ଅଛେ, ସେମ୍ କଲର କମ୍ବିନେସନ ଥି। ଦେଖୁନ୍। ଡିଜାଇନ ଚେଞ୍ଜ ହଉଛେ ନା? ଦେଖୁନ୍, 6000। 6000 ଟଙ୍କା, ସେମ୍ କଲର, ଡିଜାଇନ ଅଲଗା ଅଲଗା ଅଛେ। ଏଇଟା ଗୋଟେ ଆସିଲା ତେଲିଆ ରୁମାଲ। ତେଲିଆ ରୁମାଲ। ତେଲିଆ ରୁମାଲ, ଏଟା ଧଡ଼ି ବାନ୍ଧ କାମ ହେଇଛେ ନା? ହଁ। ଆଉ ଏତାର ପ୍ରାଇସ୍ ଟା କାଣା ଅଛେ? 6700। 6700 ଟଙ୍କା। ଦେଉଳି ଡିଜାଇନ ରେ ଆସିଗଲା। ଏଟା ବି ଏଥିରେ ବ୍ଲାଉଜ ପିସ୍ ୱାର୍କ ଅଛେ। ତାର ବ୍ଲାଉଜ ପିସ୍ ଏଥିରେ ୱାର୍କ ଆସିଯିବା, ଦେଖିଦେମା ଟିକେ। ଏଇଟା ହଉଛେ ଆଁଚଲଟା। ଆଉ ଏଇ ଶାଢ଼ୀରେ ବ୍ଲାଉଜ ପିସ୍ ୱାର୍କ ଆସୁଛେ। ଏତାର ପ୍ରାଇସ୍ ଟା? 6500। 6500 ଟଙ୍କା। ଦେଖୁନ୍। ନେକ୍ସଟ କଲେକ୍ସନ ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ରେ ୱାର୍କ ଅଛେ। ଏଥିରେ ବି ଆସି ଯାଉଛେ। ହଁ। ଆଉ ତାର ପ୍ରାଇସ୍ କାଣା ରହବା? 6500। 6500 ଟଙ୍କା। ଦେଖୁନ୍। ତାର ବାଦ ଦେଖିଦେମା, ଏଇଟା ଦେଉଳି ଡିଜାଇନ ରେ ଦେଖୁନ୍। ଏଇଟା ବି ଧଡ଼ି ଉପରେ ସେ 10 ଇଞ୍ଚିର କାମ ହେଇଛି ଦେଖୁନ୍। କିନ୍ତୁ ବର୍ଡର ଟା ଥିଲା ବାକି 10 ଇଞ୍ଚି ବର୍ଡର ହେଇଯାଇଥା। 6500। 6500 ଟଙ୍କା। ଏଇଟା କୋଣାର୍କ ଡିଜାଇନ ରେ ହେଇଛେ। ବକ୍ସ ପ୍ୟାଟର୍ନ ରେ। ହଁ, ଏଇଟା ବି ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ଅଛେ। ଏଥିରେ ବ୍ଲାଉଜ ପିସ୍ ୱାର୍କ ଆସିଯିବା। ଦେଖୁନ୍, ଏଇଟା 7500। 7500। ଇ ସେମ୍ ପିସ୍ ଇନୁ ଲଗା ବି ହେଇଛେ ନା? ହଁ। ତାର ବାଦ ଆସିଗଲା ଦେଖୁନ୍, ଏଇଟା ଗୋଟେ। ଏଇଟା ବି ଚଉଡ଼ା ବର୍ଡର ରେ ପୁରା ଅଛି, ଷ୍ଟାଣ୍ଡାର୍ଡ ବର୍ଡର ରେ। ଦେଖୁନ୍। ଆଉ ତାର ପ୍ରାଇସ୍ ଟା? 6200। 6200 ଟଙ୍କା। ଏଟା ଗୋଟେ ପିଙ୍କ ରେ ବ୍ଲୁ ର କମ୍ବିନେସନ ଆସିଗଲା, ଦେଖୁନ୍। 6200। 6200 ଟଙ୍କା। ଏଟା ରେଡ୍ ଆଉ ଗ୍ରୀନ ର କମ୍ବିନେସନ ରେ। ଏଟାର ପ୍ରାଇସ୍ ଟା କାଣା ରହବା? 6200। 6200 ଟଙ୍କା। ଦେଖୁନ୍, ସବୁ ବେଷ୍ଟ ବେଷ୍ଟ କଲେକ୍ସନ। ଆପଣ ମାନେ କେନ୍ସିଟା ବି ବାନି ନାଇଁ ପାରନ୍। ଏଟାର ପ୍ରାଇସ୍? 6200। 6200 ଟଙ୍କା। ନେକ୍ସଟ କଲେକ୍ସନ ଦେଖୁନ୍। ଆଉ ଗୁଟେ ନୂଆ ବର୍ଡର ରେ ଆସି ଯାଇଛେ। 6500। 6500, ଫେନ୍ସି ବର୍ଡର ରେ। Fancy border. ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ନୂଆ ଡିଜାଇନ ଅଛେ। 6500। କେତେ ସୁନ୍ଦର ଲାଗୁଛେ ଶାଢୀଟା ଦେଖୁନ୍। ଏଇଟା ଚଉଡ଼ା ବର୍ଡର ଅଛେ, ତାପରେ ଟିକେ ଗ୍ୟାପ୍ ଅଛେ, ତାପରେ ଫୁଲ ଡିଜାଇନ ଅଛେ ଦେଖୁନ୍। 6500। ଏଇଟା ବି 6500। ହଁ। ଏନିମଲ ପ୍ୟାଟର୍ନ ରେ ଦେଖୁନ୍। ଦେଖୁନ୍। ଏଇଟା ଗୋଟେ ଫେନ୍ସି ବର୍ଡର ରେ ଆସିଗଲା। ଫେନ୍ସି ବର୍ଡର, 6500। ଏଇଟା ବି 6500 ଟଙ୍କାରେ। ତାର ବାଦ ଦେଖିଦେମା, ଗ୍ରୀନ କଲର ରେ ଏଇଟା ବି ଫେନ୍ସି ବର୍ଡର ଆସିଗଲା। ଏଟାର ପ୍ରାଇସ୍ ଟା? 6500। 6500 ଟଙ୍କା। ଏଇଟା ଷ୍ଟାଣ୍ଡାର୍ଡ ବର୍ଡର ରେ। ଫୁଲ ବଡି ରେ ଏନିମଲ କାମ ହେଇଛେ ନା? ହଁ, 6500। ଦେଖୁନ୍, 6500। ପ୍ରାଇସ୍ ୱାଇଜ, ଡିଜାଇନ ୱାଇଜ, ଏଇ ଡିଜାଇନଟା ପୁରା ନୂଆ ଲାଗୁଛେ ଦେଖୁନ୍। ଦେଖୁନ୍। ଏଇଟା ଗୋଟେ ଆସିଗଲା, କୋଣାର୍କ ଆଉ ଚକ୍ର ଡିଜାଇନ ରେ। 6500। 6500 ଟଙ୍କାରେ। ଏଇଟା ଗୋଟେ ପତର ଡିଜାଇନ ରେ। 7500। 7500। ଏଥିରେ ବ୍ଲାଉଜ ରେ ୱାର୍କ ଅଛି। ଏଟା ଫୁଲ ୱାର୍କ ଆସି ଯାଉଛି। ହଁ। 7500 ଟଙ୍କା। ଏଇଟା ଆମର ଯେନ୍ଟା କି ଥମ୍ବନେଲ ରେ ଥମ୍ବନେଲ ର ଶାଢୀ। କଲର ଅପସନ ରେ ଆସି ଯାଉଛି। ହଁ। ଦେଖୁନ୍। 7500 ଦେଖୁନ୍। ଏଇଟା ଗୋଟେ ବ୍ଲାଉଜ ପିସ୍ ୱାର୍କ ର ବହୁତ ବଢିଆ କଲେକ୍ସନ ଟେ। ଦେଖୁନ୍। ତାର ବାଦ ଆସିଗଲା ଏଇଟା ସିଙ୍ଗଲ ବର୍ଡର। 7000। 7000। Single border. ଇତାର ବି ବହୁତ ଡିମାଣ୍ଡ ଅଛି ନା? ହଁ, ବହୁତଟେ କଲର ଅଛି ଦେଖୁନ୍। କଲର ଡିଜାଇନ ସବୁ ଅଲଗା ଅଲଗା ମିଲିଯିବା। ଦେଖୁନ୍, ଇ ସେମ୍ ଡିଜାଇନ ଉପରେ ଏଇଟା ତ ବହୁତ ଚାଲସି ଆଉ ବହୁତ ଲୋକ ପସନ୍ଦ ବି କରୁଛନ୍ ଏଇଟା। ଦେଖୁନ୍। ଆଉ ଏତାର କେତେ ସାରା କଲର ଅପସନ। ସବୁ ଧଡ଼ି ବି ଅଲଗା ଅଲଗା ଅଛି ଦେଖୁନ୍। ଏଇଟା 7000 ଟଙ୍କା। 7000। ଯେନ୍ଟା ନେଲେ ବି 7000 ଟଙ୍କାରେ ଆପଣଙ୍କୁ ମିଳିଯିବା। ଆଉ ଆପଣ ମାନେ ଯଦି ବିହାଘରିଆ ଲାଗି ଭିଜିଟ କରୁଛନ୍ ତ ଟିକେ ଜଲଦି ଜଲଦି ଆସୁନ୍। ଆଉ ବାରି ବାରି ପୁରା ବହୁତ ସୁନ୍ଦର ସୁନ୍ଦର କଲେକ୍ସନ ହେଇଯାଉନ୍। ଏଇଟା ଷ୍ଟାର ସପ୍ଟା ଉପରେ, ସିଙ୍ଗଲ ଷ୍ଟାର ସପ୍ଟା ଦେଖୁନ୍। ହଁ। ଏଇଟା ଗୋଟେ ବି ଆସିଗଲା ସିଙ୍ଗଲ ଷ୍ଟାର ସପ୍ଟାର ବହୁତ ବଢିଆ କଲେକ୍ସନ ଟି 8000 ଟଙ୍କାରେ। ନେକ୍ସଟ କଲେକ୍ସନ ଆସିଗଲା ଦେଖୁନ୍, ଏଇଟା ବି ସିଙ୍ଗଲ ଷ୍ଟାର ସପ୍ଟାରେ। ହଁ, 8000। 8000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଳିଯିବା। ତାର ବାଦ ଦେଖୁନ୍, ଇହାଦେ ଡବଲ ମିଲନ ସପ୍ଟା, 7500 ରେଞ୍ଜ ରେ ଦେଖମା। ଏଇଟା 7500 ରେଞ୍ଜ। 7.5। ନେକ୍ସଟ କଲେକ୍ସନ ଦେଖିଦେମା। ଏଇଟା ଗୋଟେ, ଏଇଟା ବି ଡବଲ ମିଲନ ସପ୍ଟା ଅଛି ନା? 7500। 7500 ଟଙ୍କା। ଆଉ ଏଇଟା ମାନେ ସବୁ ପାର୍ଟି ୱେର ଦୁଲହନ କଲେକ୍ସନ ମାନେ। ଦେଖୁନ୍। ସବୁ କଲର, ସବୁ ଡିଜାଇନ ଅଲଗା ଅଲଗା। ସବୁ 7.5। 7.5। ଡବଲ ସପ୍ଟା ବେଲେ 7.5 ଆଉ ସିଙ୍ଗଲ ସପ୍ଟା 7। 7। ଆଉ ଷ୍ଟାର ସପ୍ଟା 8। ଦେଖୁନ୍। ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ଗୋଟେ ବି ବହୁତ ସୁନ୍ଦର ଲାଗୁଛେ। ଏଇଟା ପ୍ରାଇସ୍ ଟା 7.5। 7.5। 7500 ଟଙ୍କାରେ ଆପଣମାନଙ୍କୁ ଏଇ କଲେକ୍ସନ ମାନେ ମିଳିଯିବା। ଆପଣମାନେ ଟିକେ ଖାଲି ଜଲଦି ଜଲଦି ଭିଜିଟ କରୁନ୍ କିମ୍ବା ଆପଣମାନେ ଅନଲାଇନ ବି ନେଇ ପାରବେ। ଆଉ ସିଙ୍ଗଲ ପିସ୍ ନେଲେ ବି ଦିଆ ହେବା ନା? ହଁ, ସିଙ୍ଗଲ ପିସ୍ ବି ନେଲେ ହେବା, ବଲ୍କ ରେ ନେଲେ ବି ହେବା, ସବୁ ଦିଆ ହେବା। ଆଉ ସବୁ ହୋଲସେଲ ପ୍ରାଇସ୍ ରେ ମିଳି ସବୁ ହୋଲସେଲ ପ୍ରାଇସ୍। ଏଇଟା ଗୋଟେ ଆସିଗଲା, ଦେଖୁନ୍। 7.5। ସବୁ 7500 ଟଙ୍କାର କଲେକ୍ସନ। ଏଇଟା ଗୋଟେ ଦେଖମା, 7000 ର କଲେକ୍ସନ। ଏଇଟା 7000 ଟଙ୍କାରେ। ହଁ। ଦେଖ, ଛୋଟ ଛୋଟ ଲାଇନ। ଇହାଦେ ଆମେ ହେଭି ଶାଢୀ ମାନକେ ଖୁଲି ଖୁଲି ଦେଖେଇଦେମା, ଶାଢୀର ଲୁକ୍ ଟା ଜାନି ପାରବେ। ଦେଖୁନ୍, ଏ ସବୁଥିରେ ବ୍ଲାଉଜ ପିସ୍ ଆସିଯିବା। ସବୁଥିରେ ଆସିଯାଉଛି। ହଁ। ଏଇଟା ହଉଛି ଫୁଲ ବଡିଟା ଦେଖୁନ୍, ୟୁନିକ୍ ପ୍ୟାଟର୍ନ ଟି ପୁରା। ଏଟା ପ୍ରାଇସ୍ 7000 ଟଙ୍କା। ତାର ବାଦ ଦେଖମା ଡବଲ ଷ୍ଟାର ସପ୍ଟା। ଦେଖୁନ୍। ଆଉ ତାର ଆଞ୍ଚଲଟା ଦେଖୁନ୍, ଏଇଟା ହଉଛି ଆଞ୍ଚଲ, ଆଉ ଏଇଟା ହଉଛି ଫୁଲ ବଡିଟା। 8800। 8800 ଟଙ୍କାରେ ଏଇଟା ଆସିଯାଉଛି। ଏଇଟା ତିନ୍ ଧାଡ଼ି ଷ୍ଟାର ସପ୍ଟା ଦେଇଛେ ନା, ତଲେ ଦୁଇଟା ଆଉ ଉପରେ ଗୁଟେ। ଦେଖୁନ୍ ଆଞ୍ଚଲ। ଏଇଟା ହଉଛି ଫୁଲ ବଡି। ଆଉ ତାର ପ୍ରାଇସ୍ ଟା? 9200। 9200 ଟଙ୍କାରେ ଆସିଯାଉଛି। କଲର କମ୍ବିନେସନ ଆଉ ଡିଜାଇନ ଦେଖୁନ୍ କେତେ ବଢିଆ ଲାଗୁଛେ ଯେ। ଏଇଟା ହଉଛି ଆଞ୍ଚଲ, ସିନେରୀ ଡିଜାଇନ ରେ ଆଞ୍ଚଲଟା ଅଛି। ବ୍ଲାଉଜ ପିସ୍ ରେ ବି ଲାଇନିଂ କାମ ହେଇଛେ, ପୁରା ପାଟ ବାଗି। ଦେଖୁନ୍, ଆଉ ଏତାର ଫୁଲ ବଡିଟା ଦେଖମା, ଏଟା ରହୁଛେ ଫୁଲ ବଡିଟା। ଏତାର ପ୍ରାଇସ୍ ଟା? 8200। 8200 ଟଙ୍କାରେ। ଏଇଟା ଗୋଟେ ଡବଲ ଷ୍ଟାର ସପ୍ଟା, ଡବଲ ବର୍ଡର, ଡବଲ ଷ୍ଟାର ସପ୍ଟା। ହଁ, ମାନେ ଦୁହି ଆଡେ ସିଙ୍ଗଲ ସିଙ୍ଗଲ, ଡବଲ ଧଡ଼ିରେ ଷ୍ଟାର ସପ୍ଟା ହେଇଛେ। ଦେଖୁନ୍। ଏଇଟା ଆଞ୍ଚଲଟା ତାର। ବ୍ଲାଉଜ ପିସ୍ ରେ ବି ଷ୍ଟାର ସପ୍ଟା ଆସିଯିବା। ଆଉ ଇତାର ଫୁଲ ବଡିଟା ଦେଖୁନ୍। ଆଉ ଇତାର ପ୍ରାଇସ୍ କାଣା ରହୁଛେ? 8000। 8000 ଟଙ୍କାରେ ଇଟା ଆସିଯାଉଛେ। ନେକ୍ସଟ କଲେକ୍ସନ ଦେଖିଦେମା। ଇଟା ଗୋଟେ ଦେଖୁନ୍। ଇଟା ଡବଲ ବର୍ଡର ଆଉ ବର୍ଡର ଉପରେ ସପ୍ଟା। ସପ୍ଟା ହେଇଛେ। ଦେଖୁନ୍ ଆଁଚଲ, ପୁରା ପାଟ ଆଁଚଲ ବାଗି। ଇଟା ହଉଛେ ଫୁଲ ବଡିଟା। ଆଉ ଇତାର ପ୍ରାଇସ୍ ଟା? 7800। 7800 ଟଙ୍କା। ଦେଖୁନ୍, ତାର କଲର ଅପସନ ବି ଆସିଯିବା। ଆଉ ସେମ୍ ଡିଜାଇନ କଲର ଅପସନ ବି ଆସିଯାଉଛେ। ଦେଖୁନ୍। ସେଟା ଥିଲା ୟେଲୋ କଲର, ଇଟା ରାମା ଗ୍ରୀନ କଲର ରେ ଆସିଗଲା ଦେଖୁନ୍। ତାର ବାଦ ଦେଖମା। ଇଟା ଗୋଟେ ଦେଖୁନ୍। ଇଟା ଗୋଟେ ବି ସପ୍ଟା ଡିଜାଇନ ତ ବହୁତ ବଢିଆ ଲାଗୁଛେ। ଆଉ ଯାହାକେ ୟୁନିକ୍ କଲେକ୍ସନ ଦରକାର, ଆପଣ ମାନେ ଥରେ ଅମୃତା ନାନୀଙ୍କର ଘରକେ ଭିଜିଟ କରୁନ୍। ଇନୁ ଆପଣଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ଏଫୋର୍ଡେବଲ ପ୍ରାଇସ ରେ ମିଲିଯିବା। 8500। 8500 ଟଙ୍କା। ଦେଖୁନ୍ ତାର କଲର ଅପସନ। ଏଇଟା କଲର ଅପସନ ରେ ଆସିଯାଉଛେ। ଆଉ ଭିଡିଓଟା ଭଲ ଲାଗୁଛେ ବୋଲେ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଦେଖୁନ୍, ଆଉ ଗୋଟେ ବି କଲର ଅପସନ ଥି ବି ଆସିଯାଉଛେ। ରାମା ଗ୍ରୀନ ସାଙ୍ଗେ ପିଙ୍କ। ଦେଖୁନ୍। ରାମା ଗ୍ରୀନ ସାଙ୍ଗେ ପିଙ୍କ ର କଲର କମ୍ବିନେସନ ଅଛେ। ଦେଖୁନ୍, ଆଉ ଗୋଟେ ୟୁନିକ୍ ପିସ୍ ଟେ, ଡାଇନିଂ ଟେବୁଲ ପଡିଛେ। ଆଉ ଇତାର ଷ୍ଟାଣ୍ଡାର୍ଡ ବର୍ଡର ରେ ହେଇଛେ। ଆଁଚଲ ବି ହେଇ ସେମ୍ ଡିଜାଇନ ଉପରେ ଅଛେ ନା? ଆଉ ଏଇଟା ହଉଛେ ଫୁଲ ବଡିଟା। 8500। 8500 ଟଙ୍କାରେ। ତାର ବାଦ ଦେଖମା, ଏଇଟା ଗୋଟେ ଦେଖୁନ୍। ଇ କଲର କମ୍ବିନେସନ ତ ଏଇଟା ପୁରା ପାଟ ଭଳିଆ ଲାଗ୍ସି। ଆଉ ଏଇଟା ଆଁଚଲ। ଆଁଚଲଟା କେତେ ବଡ ମୟୂରଟେ ହେଇଛେ। ସିଙ୍ଗଲ ମୟୂରରେ। ହଁ। ଏଇଟା ହଉଛେ ଫୁଲ ବଡିଟା ଦେଖୁନ୍। ଏଇଟା 7800। 7800 ଟଙ୍କାରେ ଆସିଯାଉଛେ। ସବୁ ଶାଢୀର କଲର କମ୍ବିନେସନ ଦେଖୁଥାଉନ୍, କେତେ ବଢିଆ ଲାଗୁଛେ। ଦେଖୁନ୍। ଆଉ ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରିବେ। ବ୍ଲାଉଜ ପିସ୍ ରେ ୱାର୍କ ବି ଅଛି। ଓ, ଫୁଲ ୱାର୍କ ଆସିଯାଉଛେ। ହଁ। ଆଉ ଏଇଟା ହଉଛେ ଡବଲ ବର୍ଡର ରେ ଡବଲ ସପ୍ଟା। 8700। 8700 ଟଙ୍କାରେ ଆସିଯିବା। ଏଇଟା ଘର ଡିଜାଇନ ଉପରେ ଅଛି ନା? ହଁ। ଆଉ ସିଙ୍ଗଲ ସପ୍ଟା। ଦେଖୁନ୍ ଆଁଚଲ। ଆଁଚଲ। ଏଥିରେ ବି ବ୍ଲାଉଜ ପିସ୍ ରେ ୱାର୍କ ଅଛି। ଆଉ ତାର ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍? 8500। 8500 ଟଙ୍କାରେ ଆସିଯାଉଛି। ଏଇଟା ଛଅ ବର୍ଡର ରେ ଅଛି ଦେଖୁନ୍। Olive green colour. ଦେଖୁନ୍। ଏଇଟା ହଉଛେ ଆଁଚଲଟା ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା କାଣା ରହୁଛେ? 7500। 7500 ଟଙ୍କାରେ ଆସିଯିବା। ନେକ୍ସଟ କଲେକ୍ସନ ଆସିଗଲା ଦେଖୁନ୍। ଏଇଟା ପ୍ୟାରଟ ଗ୍ରୀନ କଲର, ପ୍ୟାରଟ ଗ୍ରୀନ ଆଉ ରେଡ ର କମ୍ବିନେସନ ଅଛି। ଆଁଚଲଟା ଏଇଟା। ହଁ, ଏଇଟା ତାର ଫୁଲ ବଡି। 7800। 7800 ଟଙ୍କାରେ ଆସିଯାଉଛେ। ଏଇଟା ଗୋଟେ ଦେଖୁନ୍, ପିଙ୍କ ଆଉ ଏଇଟା ସ୍କାଏ କଲର କମ୍ବିନେସନ ରେ ଅଛି ନା? ହଁ, କପର ସଲଫେଟ। ତାର ଆଁଚଲଟା ବି କପର ସଲଫେଟ ଥି ହେଇଛେ। ପାଟ କଲର। ଆଉ ଏଇଟା ଫୁଲ ବଡିଟା ଦେଖୁନ୍। ଏଇଟା ପ୍ରାଇସ୍ 8000 ଟଙ୍କାରେ ଆସିଯାଉଛେ। ଡବଲ ବର୍ଡର, ଏଇଟା ବି ଡବଲ ସପ୍ଟାରେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଛୋଟ ଛୋଟ କାମ ହେଇଛେ, ଭରି ଭରି ଅଛେ ଆଉ ଷ୍ଟାର ସପ୍ଟା ଡିଜାଇନ ରେ। ଦେଖୁନ୍ ତାର ଆଁଚଲ। କଲସି ଗଡୁ। କଲସି ହେଇଛେ। ଏଇଟା ହଉଛେ ଫୁଲ ବଡିଟା। ଏଇଟାର ପ୍ରାଇସ୍ ଟା? 9200। 9200 ଟଙ୍କାରେ। ଏଇଟା ଗୋଟେ ଦେଖୁନ୍, ଏଇଟା ବୁହାସିନିଆ କଲେକ୍ସନ ଟେ। ଯାହାକେ ଦରକାର ଟିକେ ଖାଲି ଜଲଦି ଜଲଦି ବୁକିଂ କରିବେ। ଆଁଚଲ। ଏଇଟା ହଉଛେ ଆଁଚଲଟା, ଚକ୍ର ଡିଜାଇନ। ପିସ୍ ରେ ୱାର୍କ ଅଛି। ଆଉ ତାର ଫୁଲ ବଡିଟା ଦେଖମା, ଦେଖୁନ୍। ପୁରା ପାଟ ବାଗି ସାଇନିଂ ଆଇବା, 9500। 9500 ଟଙ୍କାରେ। Next collection. Standard border ରେ ସପ୍ଟା ଡିଜାଇନ ହେଇଛେ। ଡବଲ ସପ୍ଟା ଅଛି। ହଁ। ଆଉ ଏଇଟା ହଉଛେ ସିଙ୍ଗଲ ମୟୂରର ଆଁଚଲଟା ଅଛି ନା? ହଁ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା 9200। 9200 ଟଙ୍କାରେ ଆସିଯାଉଛେ। ତାର ବାଦ ଆମେ ଦେଖିଦେମା, ଏଇଟା ଗୋଟେ ଦେଖୁନ୍, ଏଇଟା ବି ଡବଲ ସପ୍ଟା ଅଛେ, ଦୁହି ସପ୍ଟା ଅଲଗା ଅଲଗା ଡିଜାଇନ ଅଛେ। ହଁ। ଦେଖୁନ୍। ଦେଖୁନ୍ ତାର ଆଁଚଲ। ବ୍ଲାଉଜ ରେ ବି ଲାଇନିଂ କାମ ହେଇଛେ, ପାଟ ବାଗି। ହଁ। ଆଉ ତାର ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 9600। 9600। ତାର କଲର ଅପସନ ବି ଆସିଯିବା। ଦେଖୁନ୍, ପ୍ରାୟ ଶାଢୀର ତ ଇନୁ କଲର ଅପସନ ବି ମିଲି ଯାଉଛେ। ଏଇଟା 9600। 600। ଏଇଟା ଗୋଟେ ଆସିଗଲା। ଦେଖୁନ୍, ଷ୍ଟାର ସପ୍ଟା ଥି ଚାର ଲାଇନ ସପ୍ଟା ହେଇଛେ। ଦେଖୁନ୍। ଆଉ ତାର ଆଁଚଲଟା ଆମେ ଫାର୍ଷ୍ଟ ଦେଖିଦେମା, ଦେଖୁନ୍। ଆଉ ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସି ଯାଉଛେ। ହଁ। ଏଇଟା ଆଁଚଲ, ଆଉ ଏଇଟା ହଉଛେ ଫୁଲ ବଡିଟା। ଆଉ ତାର ପ୍ରାଇସ୍ ଟା? 10,000। 10,000 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛେ, ଦେଖୁନ୍। ଏଇଟା ଗୋଟେ, ଏଇଟା ବି ମିଲନ ଡିଜାଇନ ଆଉ ଷ୍ଟାର ସପ୍ଟା ଡିଜାଇନ ଅଛି। ଦେଖୁନ୍। ଏଇଟା ହଉଛେ ଆଁଚଲଟା। ଆଁଚଲ। ଆଉ ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 9800। 9800 ଟଙ୍କାରେ ଆସିଯାଉଛେ। ନେକ୍ସଟ କଲେକ୍ସନ ଦେଖୁନ୍, ଏଇଟା ବି ମିଲନ ଡିଜାଇନ, ମାଛ ମିଲନ ରେ ଅଛେ। ହଁ। ଆଉ କଲସ, ଏଇଟା ଗମଲା ଡିଜାଇନ ରେ ଏଇଟା ହଉଛେ ଆଞ୍ଚଲ। ଆଞ୍ଚଲଟା। ଆଉ ଫୁଲ ବଡି ଟିକେ ଦେଖୁନ୍, ଦେଖୁନ୍। ଏଟାର ପ୍ରାଇସ୍ କାଣା ରହେବା? 9500। 9500 ଟଙ୍କାରେ। ତାର ବାଦ ଲାଇଟ୍ କଲର ଉପରେ ଦେଖୁନ୍, ଲାଇଟ୍ କଲର ଯାହାକେ ପସନ୍ଦ, ଏଇଟା ଗୁଟେ ବେଷ୍ଟ କଲେକ୍ସନ ଟେ ଅଛେ, ଆପଣ ମାନେ ନେଇ ପାରବେ। ଏଇଟା ହଉଛେ ଆଞ୍ଚଲ। ଶଙ୍ଖ ମୟୂର ଡିଜାଇନ ହେଇଛେ। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 9500। 9500 ଟଙ୍କାରେ ଆସିଯାଉଛେ। ତାର ବାଦ ଏଇଟା ଗୁଟେ ଗଛ ଡିଜାଇନ ରେ ଦେଖୁନ୍। ଆଞ୍ଚଲଟା ସିଙ୍ଗଲ ମୟୂର ଅଛେ ନା, କଫି କଲର? ହଁ। ମଠା କଲର ସାଙ୍ଗେ କଫି କଲର। ମଠା କଲର। 9500। 9500। ଇ ସପ୍ଟା ଡିଜାଇନଟା ଦେଖୁନ୍, ପୁରା ୟୁନିକ୍ ସପ୍ଟାଟେ ଅଛେ ଦେଖୁନ୍। ତାର ବାଦ ଦେଖିଦେମା, ଏଇଟା ଗୁଟେ ଦେଖୁନ୍, ତିନ୍ ଧାଡ଼ି ଷ୍ଟାର, ଇ ସପ୍ଟା ଡିଜାଇନ ଅଛେ, ଡିଜାଇନର ସପ୍ଟା। ଦେଖୁନ୍, ଆଞ୍ଚଲ। ଆଞ୍ଚଲରେ ବି ଏନ୍ତା ସପ୍ଟା ଯାଇଛେ। Blouse piece. ଓ ବ୍ଲାଉଜ ପିସ୍ ଫୁଲ ୱାର୍କ ଥାଇକି ବି ସପ୍ଟା ଅଛେ। ହଁ। ଏଇଟା ହଉଛେ ଫୁଲ ବଡିଟା। ଏଟାର ପ୍ରାଇସ୍ ଟା? 10,500। 10,500 ଟଙ୍କାରେ ଆସିଯାଉଛେ। ଆମର ଭିଡିଓର ଲାଷ୍ଟ ଶାଢ଼ୀ ଦେଖମା। ଏଇଟା ଦେଖୁନ୍, ଭିଡିଓର ଲାଷ୍ଟ କଲେକ୍ସନ। ଆଉ ତାର ଆମେ ଫୁଲ ବଡି ଆଞ୍ଚଲଟା ଦେଖିଦେମା। ଦେଖୁନ୍, କଫି କଲର ରେ ଆଞ୍ଚଲଟା ଅଛେ। ଏଇଟା ବ୍ଲାଉଜ ପିସ୍। ଆଉ ଏଇଟା ବ୍ଲାଉଜ ପିସ୍ ଫୁଲ ୱାର୍କ ଅଛି। ଏଇଟା ହଉଛେ ଛୋଟ ଛୋଟ କାମ ଥାଇକରି ଫୁଲ ବଡିଟା ଦେଖୁନ୍। ଆଉ ତାର ପ୍ରାଇସ୍ ଟା? 10,200। 10,200 ଟଙ୍କାରେ ଆପଣମାନଙ୍କୁ ଏଇଟା ମିଲି ଯାଉଛେ। ଆମର ପାଖେ ତ ବିହାଘରିଆର ପୁରା ସେଟ୍ ମିଲିଯିବା। ପାଟର ବି କଲେକ୍ସନ 4000 ନୁ 30,000 ତକ୍ ପାଟ ବି ମିଲିଯିବା। ଯେ ଘରକେ ଭିଜିଟ କରବେ, ଆହୁରି ବି କଲେକ୍ସନ ଦେଖି ପାରବେ। ଇନୁ ଦେଖୁନ୍, ଆପଣମାନଙ୍କୁ କଟନ ଶାଢ଼ୀରୁ ନେଇକରି ସମ୍ବଲପୁରୀ, ପିଓର ସମ୍ବଲପୁରୀ ଶାଢ଼ୀ ତକ୍ ସବୁ ଆପଣମାନଙ୍କୁ ପାଟ ଶାଢ଼ୀ, ଟିସୁ, ଫୁଲ ଟିସୁ, ହାଫ ଟିସୁ, ସବୁ ଶାଢ଼ୀ ଇନୁ ଆପଣମାନଙ୍କୁ ମିଲିଯିବା। ଆପଣମାନେ ଥରେ ଅମୃତା ନାନୀଙ୍କର ଘରକେ ଭିଜିଟ କରୁନ୍, ଇନୁ ଆପଣଙ୍କୁ ବେଷ୍ଟ ରୁ ବେଷ୍ଟ କଲେକ୍ସନ ପୁରା ଏଫୋର୍ଡେବଲ ପ୍ରାଇସ ରେ ମିଲିଯିବା। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି ଥିଲା। ଭିଡିଓଟା ପସନ୍ଦ ଆସଲା ବେଲେ ଆମର ଭିଡିଓ କେ ଟିକେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍। ଜୁହାର।